ຄົນອື່ນເຂົາພັກຜ່ອນດ້ວຍການນອນ, ແຕ່ສຳລັບຂ້ອຍລະພີ່ນ້ອງ, ການພັກຜ່ອນທີ່ດີທີ່ສຸດຄືການໄດ້ໄປເກັບເຫັດ. ມື້ນີ້ຂໍວາງມືຈາກການຖືຄົກຖືສາກ ມາເປັນການຖືກະຕ່າຂຶ້ນເຂົາແທນ. ນັດກັນຕອນຕີ 3 ແຕ່ເອົາອີ່ຫຼີແລ້ວນອນກະບໍ່ຫຼັບ, ຕື່ນເຕັ້ນຄັກຫຼາຍ. ນອນຝັນເຫັນຮອດເຫັດມາເກີດຢູ່ຫົວຕຽງ. ອອກເດີນທາງຕັ້ງແຕ່ຟ້າຍັງມືດ, ມາຮອດໝ່ອງເກັບເຫັດ ຟ້າຍັງບໍ່ແຈ້ງດີ ກະຕ້ອງນັ່ງຖ້າກ່ອນ. ພໍຟ້າເລີ່ມແຈ້ງກະໄດ້ເວລາແລ້ວພີ່ນ້ອງ. ຈັບກະຕ່າແລ້ວກະເດີນຂຶ້ນເຂົາ. ຂ້ອຍບໍ່ສະອອນຫຍັງດອກ, ສະອອນຄົນຫຼາຍຄັກພີ່ນ້ອງ. ປານມາເອົາບຸນພະເວດ. ຍ່າງຂຶ້ນເຂົາມາບໍ່ດົນກະພໍ້ເຫັດແລ້ວພີ່ນ້ອງ. ເຫັດທີ່ເຫັນຢູ່ນີ້ເພິ່ນເອີ້ນວ່າເຫັດໜັງປາດຸກ. ພໍເຫັນເຫັດດອກແລກເທົ່ານັ້ນລະ ໃຈມັນເຕັ້ນຕຸບໆ ປານຖືກເລກທ້າຍສອງໂຕ. ຍ່າງຕໍ່ໄປອີກຈັກໜ່ອຍພໍ້ອີກແລ້ວພີ່ນ້ອງ. ດອກນີ້ໃຫຍ່ບັກຄັກເລີຍ, ແຖມບໍ່ໄດ້ເກີດຢູ່ດອກດຽວ, ເກີດເປັນໝູ່ເປັນກໍເລີຍພີ່ນ້ອງ. ຕອນນັ້ນກະດີໃຈຫຼາຍ, ມືໜຶ່ງຖືໂທລະສັບ, ມືໜຶ່ງກະເກັບເອົາເຫັດ, ສ່ວນຕາກະຫຼຽວຫາດອກຕໍ່ໄປ ຢ້ານໝູ່ເພິ່ນມາເຫັນກ່ອນ. ທີ່ເຫັນຢູ່ນີ້ກະຄືເຫັດກໍເດີພີ່ນ້ອງ, ດອກສີແດງໆ. ບັນຍາກາດເທິງພູເທິງເຂົາກະດີບັກຄັກເລີຍ, ຝົນກະຕົກລິນປ່ອຍໆ, ຢົດນ້ຳກະເກາະຕາມໃບໄມ້, ລົມເຢັນໆພັດມາໃສ່ໜ້າ, ພື້ນດິນຊື້ນໆ, ກິ່ນດິນກິ່ນປ່າສົດຊື່ນບັກຄັກ. ຍ່າງຢູ່ກາງປ່າ ໄດ້ຍິນສຽງຝົນຕົກໃສ່ໃບໄມ້ຄ່ອຍໆ, ສຽງນົກ ສຽງລົມ, ນີ້ແຫຼະຄືການພັກຜ່ອນທີ່ດີທີ່ສຸດຂອງຂ້ອຍ. ແຄ່ໄດ້ອອກມາຢູ່ກັບທຳມະຊາດ, ຢູ່ກາງປ່າກາງເຂົາ, ໄດ້ສູດອາກາດດີໆ, ມັນມີຄວາມສຸກບັກຄັກເລີຍຄັບ. ຄືເພິ່ນວ່າລະຄັບ, ຄວາມສຸກຂອງແຕ່ລະຄົນມັນບໍ່ຄືກັນເນາະພີ່ນ້ອງ. ຖ້າເຮົາເຈີສິ່ງທີ່ເຮົາມັກ, ເຖິງມັນຊິເມື່ອຍກາຍ, ແຕ່ຫົວໃຈມັນມີຄວາມສຸກແຮງຄັບ. ເຖິງມື້ນີ້ຊິວາງຄົກວາງສາກມາຈັບຕະກ້າ, ມື້ໜ້າຂ້ອຍກະໄປຈັບສາກຄືເກົ່າລະຄັບ. ເພາະສຳລັບຂ້ອຍແລ້ວ, ການມາເກັບເຫັດບໍ່ໄດ້ແຄ່ເອົາເຫັດກັບບ້ານ, ແຕ່ມັນໄດ້ຄວາມສຸກ, ໄດ້ອາກາດດີໆກັບບ້ານໄປນຳ. ບາງຄົນຄວາມສຸກຄືການໄດ້ນອນເຕັມອີ່ມ, ບາງຄົນຄວາມສຸກຄືການໄດ້ໄປທ່ຽວຫ້າງ, ໄປນັ່ງຄາເຟ. ສ່ວນຄວາມສຸກຂອງຂ້ອຍ ຄືການໄດ້ຫິ້ວກະຕ່າຂຶ້ນເຂົາເກັບເຫັດ. ມື້ນີ້ເຫັດກໍອອກຫຼາຍໆ, ເກັບເຫັດໄປມ່ວນໄປຫົວເລາະໄປ, ກະຕ່າບໍ່ເບົາກະເລີ່ມຊິໜັກຂຶ້ນ, ແຕ່ຍິ່ງໜັກກະຍິ່ງມີຄວາມສຸກ. ຫາໄປຫາມາກະໄດ້ເຕັມກະຕ່າແລ້ວ. ຜູ້ໃດຟັງມາຮອດນີ້, ມື້ນີ້ຮ້ານເຮົາກະເປີດແລ້ວເດີຄັບ. ຢ່າລືມແວະມາກິນເຂົ້າກິນນ້ຳເດີຄັບຜົມ.